ଭାଇ ବେ, HPB ଟା ନୂଆ ଦାରୁ ବ୍ରାଣ୍ଡ ନା କି? क्या? ये क्या बक रहे हो? ତୁଇ ତ ଖାଲି ଦାରୁ ଦାରୁ ହେଲେ ଆଉ ସବୁରେ ଆଉ। ସେଟା କିଟା ତାହେଲେ ଭାଇ, କହ ତ? ମୁଇଁ ଜାଣି ନାଇଁ ଜମା। ଆବେ ବକା, ସେଟା ଇଞ୍ଜେକ୍ସନ ଟା। ସେଟା କ୍ୟାନ୍ସର ନାଇଁ ହେବାକେ ବୋଲି ଝିଅ ଛୁଆକେ ଦଉଛନ୍। ଏଟା ବିଦେଶରେ ବେନ୍ ଅଛି ବୋଲି ଜାଣିଛସ୍ ନା ନାଇଁ? ଏଟା ବିଦେଶରେ ଦିକେ ନାଇଁ। ଏଟା ଖାଲି ଆମର ଭାରତରେ ଦଉଛନ୍। ବିଦେଶରେ ଦେଉଥିମେ ହେଲେ ତୁଇ ଦେଖିଛେ କି? ଯାଇକରି ଦେଖୁଥିଲେ ତୋର ଘରେ ଜାଣିତି ମୁଇଁ। ମୋବାଇଲଟା ଦେଖିଲି, ମୋବାଇଲ ଫୋନରେ ପରେ ଜାଣଲି। ସେଟା ତାହେଲେ କି ପାଇଁ ବିଦେଶରେ ନାଇଁ ଦିକେ? ତାଙ୍କର ବିଦେଶରେ ଝି ଛୁଆକେ ନାଇଁ ମାରମୁ ବୋଲିକରି ସେଟା ନାଇଁ ଦିକେ ସେଠି। ଆମର ନିନି ମାନକେ ତ ସ୍କୁଲରେ ଇଞ୍ଜେକ୍ସନ ନାଇଁ ଦେଲେ ସ୍କୁଲରେ ପଢ଼ାମୁ ନାଇଁ କହୁଛନ୍ ଆଉରି। ତୁଇ ବକାଟା କି? ଆମର ଝି ଛୁଆକେ କିଛି ହିଆ ଗଲେ କିଏ ଦାୟୀ ହିଆ? ସେଟା ଦେଲେ କିଛି ଖରାପ ହିଆ କି ବେ ଭାଇ? ଇନା ଗୁଟେ ତୋକେ ଭିଡିଓଟା ମୁଇଁ ଦେଖାବି, ସେ ଭିଡିଓଟା ତୁଇ ଦେଖ, ତାପରେ ଅଟୋମେଟିକ ତୁଇ ଜାଣି ପାରବେ କି ହେଇଛି ଦୁନିଆରେ। दोस्तों, बिहार के सहरसा में सरकारी स्कूल में बिना जांच पड़ताल के बच्चे को वैक्सीन दे देते हैं, जिसमें कि 50 से ज्यादा बच्चों का अब देख सकते हैं बहुत ही ज्यादा तबीयत खराब हो चुका है। आप लोग इस वीडियो को शेयर कीजिए, जब तक जांच ना।